କହ, କାଏଁଥି ବାନ୍ଧମୁ କହ? ହେଁ, କାଏଁଥି ବାନ୍ଧମୁ? ହେଁ, ଖମାଥି ବାନ୍ଧମୁ? ଆର୍ ରସି ବାନ୍ଧମୁ? ଆରୁ ମୁହୁଁଥି ବାନ୍ଧିଦେମୁ? ଗୋଡ଼ଥି ବାନ୍ଧିଦେମୁ? ଆଉ କାଏଁଥି ବାନ୍ଧମୁ ଆରୁ? ମୁହୁଁଥି ବାନ୍ଧିଦେମୁ? ମୁହୁଁଥି ବାନ୍ଧିଦେମୁ? ଆର୍ ଗୋଡ଼ଥି ବାନ୍ଧିଦେମୁ? ଆରୁ ଆଁଖ୍‌କେ ବି ବାନ୍ଧିଦେମୁ? ଆର୍ କାଏଁଥି ବାନ୍ଧମୁ? ଆଁଖି ବାନ୍ଧିଦେମୁ? ହଁ, କାନ ବି ବାନ୍ଧିଦେମୁ? ଆଉ କାଏଁଥି ବାନ୍ଧମୁ? ହଁ, ଦୁଇଟା କାନଥି ବାନ୍ଧିଦେମୁ। ଆଉ? ହେଁ? କେନ୍ତି? ହେଥି ରସିଥି ବାନ୍ଧିଦେମୁ? ଆଉ ଦେ, ଆଉ ପକେଇଦେଲୁ। ଆଉ ଏଟା ପିଟବା ନା ତୋର୍ ମା? ଆଉ ପିଟବା ଯେ, କେନ୍ତା କରବୁ? ହଁ, ଚାଲ୍, କିଛି ନୁହେଁ, ଚାଲ୍, ଚାଲ୍, ମୁଇଁ ନି କହେ ନା, ହେଁ? ନି କହେ, ଏ, ନି କହେ ନା, ନି କହେ ନା, ନି କହେ ନା। ହଇ, ନି କହେ ନା, ନି କହେ ନା, ଇଲେ ବସ୍, ଇଲେ ବସ୍, କଲେ କର ବସ୍। ଇଦି ବସ୍ ବୁଆ, ନି କହେ ନା, ଆ ପିଟବା। ଆ ଦେ, ଦେଖ, ଦେଖ। ଏ ଦେଖୁଛୁ, ଦେଖ, ଇଲେ ବସ୍, ଇଲେ ବସ୍। ଏ ନି କାନ୍ଦ। ଯେନ୍ତା ଯେନ୍ତା କର, ମୁଇଁ ନି ପାରେ। ଦାଦାକେ ବି କହିଦେମି। ଦାଦାକେ ବି କହିଦେମି। ଆରୁ ବାବୁକେ କହିଦେମି। ବାବୁକେ ବି କହିଦେମି। ଆରୁ ନାନୀକେ କହିଦେମି। ନାନୀକେ ବି କହିଦେମି। ଆରୁ ବାବୁକେ କହିଦେମି। ବାବୁକେ କହିଦେମି। ଆରୁ କାକାକେ କହିଦେମି। କାକାକେ ବି କହିଦେମି। ଆରୁ ମାମୁକେ ବି କହିଦେମି। ହଁ, ଆଉ କାକାକେ କହିଦେମି। ଆଉ ଦାଦାକେ ବି କହିଦେମି। ହଁ। ଆଉ ଦିଦିକେ ବି କହିଦେମି। ହଁ। ଆଉ ଆର୍ କାହା କହେବୁ? ଆରୁ ଦିଦି, ଆରୁ ମାମୁ। ଦିଦି, ମାମା। ହଁ। ନାନା। ହଁ। ବାବୁ। ହଁ। ସବକେ କହିଦେମୁ। ହଁ। ହଁ। ସବକେ, ସବେ ଲୋକ୍ ମାଡ଼ ଦେବେ। ହଁ। ସବେ ଲୋକ୍ ମାଡ଼ ଦେବେ। ହଁ। ହଁ, ସବେ ଲୋକ୍ ମାଡ଼ ଦେବେ, ମକେ ପିଟୁଛତ ଯେ। ହଁ। କେନ୍ତା ବୋଲନୁ? କହିଦେମି ଦାଦାକେ। ସବକେ କହିଦେମି। ଅଲ ବୋଲୁ ଯେ। ସବ୍ କହିଦେମି। ହଁ। ମାଡ଼ ପଡ଼ବା। ହଁ। ହଁ। ଆର୍ କହ, ଆର୍ କହ, କାଁ ବୋଲଛୁ କହ।